ሰላምትና ትብጽሐኩም እት ረዩም ወቅሩብ እንዴ ገብአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዴ አትሌኩ አክባር እቀድም እግልኩም ወእሰልፍ ክማ ልሙድ ለዐባይ አርእሱ። ዒድ መውልድ አነቢ እት ዐድና እብ ሕሽመት ተዐየደ። አንበጣ ባዶብ እግል አብደዮት ጸገም ትሩድ ገብእ። ሸባባት ምህነቶም እግል ዐማር ክም ኢጠምዖ ለአክዶ። እስራኤል ወልብናን ህድግ ቀድየት ሕዱድ ወደያ። ቬንዙዌላ ወእት መጫሬ ብትሮል ዐዳ ደማር ክም ጀረ ሐበረት። ትርክ እት ሶርያ ለትወድዮ መትአታታይ ክም ለአተላለ አሸረት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዒድ መውልድ አነቢ እት ዐድና እብ ሕሽመት ተዐየዳ። እሊ ለከስስ ተቅሪር ብነ ምን ሙሳ መሐመድ አድም ወድ መንደር። صلى الله على محمد صلى الله عليه وسلم. ምስለ ሀላ ቃኑን መጋብሀት ኮቪድ 19 እብ ሕድድት መሻረከት እማማት መሳጅድ ወመሻይክ ምን ሳዐት 9 ገጽ ፈጅር እንደ አንበታ ዲብ ሐረት ጃምዕ ኩለፋ ራሽዲን ለገብአት ናይ ሐድ ክልኤ ሳዐት ዝክረት ለዒድ፣ እብ ተለፍዝዮን ኤሪትርያ፣ ክርን ገቢል ኤሪትርያ፣ ክምሰሌሁማ እብ ረዋዲ ዘረ ወኑማ መባሽር ተሐላለፋ። አሚን ዓም ምጅልስ እስላም አውቃፍ መዲነት አስመራ አሰይድ መሐመድ ሰዒድ በሺር እተ ለቀደመየ ልእከት፣ እለ አምዕል እላ አጅያል እብ ሕሽመት እግል ልትረበው ተረት ዐባይ ሰበት በ፣ ዲብ ክል ሰነት ንኡሽ ወዐቢ ኩሉ ለልትጸበረ ሕሽምት አምዕል ክምሰል ተ ሸርሐ። كان رسولنا نسلم. نسلي نسلم عليه، نسلي نسلم عليه، نسلي نسلم عليه. መስኡል ሽቅል መክተብ ሙፍቲ ኤሪትርያ ሼክ ሳልም እብራሂም አልሙክታር ዲበ ለአስመዐየ ከሊመት ህዬ፣ አሰናይ እትለ ሕሽምት አምዕል አብጽሔነ ሐቆለ ቤላ፣ ዲን እስላም ወሕሽመት ናይ እለ አምዕል እለ ለከስስ ፋይሕ ወዐዝ ሐቆለ ቀደመ፣ ዲብ ዐድ ወካርጅ ለሀለ ሸዐብ ኤሪትርያ እብ ዓመት እግል ምስልሚን ህዬ ፍንቱይ፣ ክምሰሌሁመ እግል ቅዋት ድፋዕ ኤሪትርያ ወዲብ መጋብሀት ሕማም ኮቪድ 19 ዶሮም ቀድሞ ለህለው ሰብ ምህነት ዓፍየት ልእከት አሰናይ ሓለፈ። ዲበ መናሰበት ደረሰ ቁርአን መዲነት አስመረ እበ ለቀደመው ክምሰሌሁመ ምዳሕ እብ ለትፈናተ ልቋት ዐድና እግል አነቢ ዐለይሂ ሰላቱ ወሰላም ለከስስ አናሺድ ትቀደመ። يا ساكن قلبي يا رحمة ربي، أنت حبيبي حبك شفائي، أرسلك ربي بخير الهدي، إلى العباد بوجه الأرض. እት አቅሊም ቅብለት በሐር ቀየሕ አንበጣ እግል ራቀቦት ምን ዮም 13 ኦክቶበር ዕዉት ሽቅል ክምሰል ሰርገለ ወኪል ኤሪና ሐበረ። አዜመ ተቅሪር ብና ምን መንሱረ ዑስማን። እብላ እት ምዴርያት ቅሮረ፣ አፍዐበት ወሽዕብ ለገብአ ፊራሮ፣ እብ ዓመት ዲብ ሐድ 1400 ሄክታር ለትፈናክሐ ዓታብ እት ሐን መራቀበት ክም አታ ተአመረ። ሐረስቶት እት ለሀበው ረአይ፣ ዲብ ሒን ከረም እብ ብዝሔ ለትረአ አንበጣ ሰቦት፣ እት ለትፈናተ አካናት ለትፈናክሐ ዓታብ እግል አብደዮት፣ ቅዋት ድፋዕ ወሰብ ምህነት ሐርስ እግላ ወደዉ መሻረከት ሐመደው። እምበል እሊ፣ እት አቅሊም ዐንሰበ፣ ምዴርየት አስማጥ፣ እት አቅሊም ጋሽ በርካ ህዬ፣ እት ምዴርያት ከርከበት ወሰልዓ፣ እት ሕዱድ ድዋራት ለትረአ ዓታብ አንበጣ ሰቦትመ፣ እት ሐን መራቀበት እግል አተዮቱ ለትነዘመ ሽቅል ልሰርገል ክም ሀላ ተአመረ። ምን 20 አስክ 27 ኦክቶበር፣ እት አቅሊም ግብለት፣ ምዴርያት ድባርዋ፣ መንደፈረ፣ ዐዲ ኳላ፣ እምነ ሐይሊ፣ ሰንዓፌ ወዐዲ ቀይሕ፣ እት 19 አካናት ምን ክፍለት ናይ እሊ ወርሕ ጎነ ህዬ፣ እት ምዴርያት ጸሮና ወማይ ዓይኒ ለትረአ ወራራት ዕሸል አንበጣ፣ እብ ለትነሰአ ሻፍግ ምስዳር ረሽረሾት አስማም፣ እት መደት ሐጫር እት ሐን መራቀበት ክም አታ ልትአመር። እት ዮም 24 ኦክቶበር ለትጸብሕ ላሊ፣ እት አቅሊም ምግብ ምዴርየት ጋላ ነፍሒ፣ እት እዳራት ደዋዬሕ ሰላዕ ዳዕሮ እት 200 ሄክታር ለዐሽላ አንበጣ ሰቦት፣ እብ መሻረከት ውቅል ናይ ሸዐብ፣ ቅዋት ድፋዕ፣ ሰብ ምህነት ሐርስ ወእዳራት እት ሐን መራቀበት ክም ወዕላ ለልትፈቀድ ቱ። ምን አቶብያ እብ ትሉሉይ አምዋጅ ሳግም ለሀላ ልግባእ ወእት ከርስ ዐድ ልትፈናከሕ ለሀላ አንበጣ ሰቦት እግል ጋብሆቱ፣ እት ለትፈናተ አቃሊም ዐድና ትሩድ ወራታት መራቀበት ለአተላለ ክም ሀላ፣ ውዛረት ሐርስ ክም ሐበረት ልዘከር። ለምን ድወል ግዋራ መጽእ ለሀላ ወራራት አንበጣ ሰበት ኢበጥረ ላኪን፣ ሐረስቶት ለበሽለ አካሎም እግል ልዕጨዶ፣ ዛህረት ወራር አንበጣ ዶል ተሀለ ህዬ፣ እት ድዋሮም ለትከስሰን ጀሃት ሕኩመት ዲበን እግል ለሐብሮ ለውዛረት ሊካሃ ክምሰል ቀደመትመ ለልትፈቀድ ቱ። እት አቅሊም ቅብለት በሐር ቀየሕ ምዴርየት ገልዓሎ፣ ዐጨዊ ወሐይዋናት ከደን እግል ሕፍዘት ወረዘቆት ለገብአ አትፋዝዖት ፍገሪት ክምሰል አምጽአት ሸርሐ። መስኡል በዐል ሰልጠት ዕጨይ ወሐይዋናት ከደን ዲብለ ምዴርየት አሰይድ መሐመድ አሕመድ እግል ኤሪና ታብዕ ሐብሬ፣ እብ ፍንቱይ ምን ሽብህ መዲነት ገልዓሎ እንክር ቅብለት 33 ኪሎ ሜተር እንዴ ሬማ ለልትረከብ ቃትራ ጋንዱል፣ እባ ለገብአ ጅህድ ሕበር፣ ሸዐብ ወሰብ ምህነት፣ ዲብ ሕፍዘት ሐይዋናት ከደን ወዕጨይ ለጸንሐ ዓዳት፣ እትሊ መጃል እሊ ፍገሪት ዐባይ ክምሰል ወደ ወደሐ። አሰይድ አሕመድ እንደ አትላ፣ ቃትራ እግል ረዘቆት ወሕፍዘቱ ስካን እብ ዓመት፣ ሸባባት ህዬ እብ ፍንቲት ሰሙይ እንደ ሸቀው ወማይ ከርስ ምድር እብ ረዘቆት እግላ ወድው ለህለው ወራታት ሐቆ ለሐመዳ፣ እት ለዐበ መጽእ ለሀለ አምር ወፈህም መጅተማዕ፣ ዲብ አህምየት ቃትራማ ዲብ ለመጽእ ለሔሰ ፍገሪት ክምሰል ልትረከብ ምኑ አፍሀማ። እት ደንጎባ አሰይድ አሕመድ፣ ዲብላ ድዋራት ለህለው ሐይዋናት ከደን ካፍየት ሙነት ምንመ ህሌት እግሎም፣ እብ ሰበብ ሕዲነ ማይ ላኪን ዲብ ብዕድ ድዋራት ወምስል ዝላም ዲብ ሰብኮ ሳግሞ ክም ልትረው ሐቆ ለሐበራ፣ ዲብለ ሕፍዝ ለገብአ ዲቡ አካናት፣ ከዛናት ወአሽራም ሐቆ ትበነ ላኪን ሐል እግል ልርከብ ክምሰል ቀድር ሸርሐ። እግለ ደርሰው ምህናት እብ ፍዕል ለዓቡ ክም ህለው፣ እበ ለደርሰው ምህናት ዲብ ብንየት ወጠን ለትፈረረው ሸባባት ሸርሐው። እሎም እት አርሐቦት ወአስነዮት ክጡጥ ፍልፍል ሸባሕ ሻርኮ ለህለው ሸባባት፣ ለሽቅል ክፋል ናይለ እት ሐያቶም ወተጠውር መጅተመዖም ተቅይር ዲብ አምጽኦት፣ እብ ደረጀት ወጠን ልሰርገል ለህለ በርናምጅ ዐማር ክምሰል ቱ ሐቆለ ሸርሐው፣ ለሽቅል እግል ልትዓወት እብ ነሻጥ ክምሰል ሸቁ አከደው። እሎም ዐባይ ማሽኔሪታት ለሰውጎ ወእግላ ሽቅል ጋብሆ ለህለው ሸባባት፣ እግላ ለትፈተሐት እግሎም ብክት እብ ዋጅብ ሰበት ነፈዐው እቡ፣ እትላ ደረጀት እላ ክም በጽሐው ሐቆለ ሸርሐው፣ ለህለው ዲቡ መጃል ዶሮም እግል ለዓቡ ሰእየት ክምሰል ገብእ እቱ ሐበረው። ሓይሳም መተቅብለትና ሐቆ እለ መትዓደይት አኽባር ካርጅ። እስራኤል ወልብናን እት ፍንጌሄን ለህሌት ኢመፋሀመት ሕዱድ እግል አትሀድኦት፣ እት ዮም 28 ወ29 ኦክቶበር ካልኣይት ደውረት ህድግ ወደየ። እተ ህድግ ለትበጽሐ እትፋቅ ምንመ ይሀላ፣ እት ፍንጌሄን ለህሌት ኢመፋሀመት እግል አጭበቦት ዶር ክም ለህለ እግሉ ላኪን ሸርሐ። እሊ እብ ዜሮኖት አሜሪካ ለአንበተ ህድግ፣ እት ፍንጌ እስራኤል ወልብናን እግል ዐስሮታት ሰነት ለጸንሐ ናይ ሕዱድ በሐር መትሐዋራር እግል አትሀድኦት ገጽ ቀደም ክምሰልቱመ ለትሐበር። መትወክለት ክልኢተን ለድወል እብ ሰበብ ለቀድየት እት ዮም 14 ኦክቶበር ናይ ሰለፍ ህድግ ክም ወደው ወሳልሳይት ደውረት ለህድግ እት ወክድ ቅሩብ እግል ሊደው ሄኒ ሰእየት ክምሰል ህሌት ተአመረ። ርኢስ ቬንዙዌላ ኒኮላስ ማዱሮ ማለ 28 ኦክቶበር ዲብ መአሰሰት መጫራይ ብትሮል ዐዱ ለገአት ዐመልየት እርሃብ ቱ ዲብ ልብል ለሸርሐዩ ህጁም፣ እት ብንየት ተሕትየት ለመአሰሰት ደማር ክምሰል ወደ ሐበረ። ዲብ ቀረቦት ብትሮል ናይላ ደውለትመ ኢመስኩበት ጃርየት ክም ህሌት፣ ወምስለ ህጁም እባ ለትጻበጣ ክልኦት ውላድ ካርጅ ሐን መራቀበት ክም አተውመ ተአመረ። ሕኩመት ቬንዙዌላ እተ ለሐልፈ ወርሕ እት ድዋራት ለህጁም እርሃብ ገብአ ዲቡ መጫረይ ብትሮል ዲብ ሽቅል ስለላ ፍሩራም ክም ዐለው ሸክ ለቀደመት እቶ ወድ አሜሪካ እት ሐን መራቀበት ክምሰል አቴቱ ልትፈቀድ። ቬንዙዌላ እብ ሰበብ ትሉሉይ መንዕ ወከርዶኖት አሜሪካ ጃሪ ዲባ ለሀለ ኢመስኩበት ቀረበት ብትሮል እግል ዳወዮት እብ ትሉሉይ ምን ኢራን ትትነፋዕ ክምሰል ጸንሐት ልትአመር። አሜሪካ እት እቅትሳድ ክልኢተን ለደውለት እብ ዓመት ዲብ መጃል ብትሮል ህዬ ፍንቱይ ለአመመ መንዕ ዲብ ተአተርዱ ክምሰል ጸንሐት ለልትአመር ቱ። ርኢስ ትርክ ረጀብ ጠይብ ኤርዶጋን፣ ስሉሓም ቅዋት ውላድ ሱርያ ወአክራድ ምን ሕዱድ ደውለቱ ሐቆመ ኢፈግረው፣ እት ሱርያ ለገብእ መትአታታይ ዴሽ ደውለቱ ክም ለአተላሌ ሐበረ። ርኢስ ኦርዶጋን ለስሉሓም ምስዳራት ሐዚ ሰበብ ነስኦ ክም ሀለው ሸክወት ሐቆ ለቀደመ፣ ዴሽ ደውለቱ እብ ጡሩ ለሀለ ወራታት ዐስከሪ ምን ሐዲስ ክምሰል ለአንብት ሐዘረ። እምበል እለ ኦርዶጋን፣ ሩስያ እተ ለሐልፈ አምዔላት እት እንክር ቅብለት ናይ መንጠቀት ኢድሊብ ለልትሐረኮ ወእብ ደውለቱ ለልትሰደው ቅዋት መትቃውመት ለወዴቱ እቶም ደብዳብ ጥያራት ሐርብ መስኩበት እግል ትትመደድ ምራድ ክም አለበ ለአከዳ ክምሰልቱ ሐበረ። እበ ሩስያ ለወዴቱ ህጁም ምን ለውሕደ 35 ነፈር ክምሰል ትቀተለው ወአስክ ትርክ ርሳለት ዋድሐት እግል ንድአት ለአመማ ክምሰልቱ ምስል ለመንጠቀት ለቀርቦ መሐለሊን ለሐብሮ። ዲብ ሱርያ፣ መንጠቀት ቆቃዝ ወሊብያ ገብእ ለሀለ መትአታታይ ዐስከርየት ትርክ ድድ ለሩስያ ዲበ መናጥቅ ለባቱ ፈዋእድ ለገብእ ክምሰልቱ፣ ምን ሩስያ ትሩድ ረድ ፍዕል እግል ልትሀየብ ዲቡ ክምሰል ቀድር መሐሊሊን ሓድረት ሓለት ካርጅ ዲብ ሸርሖ ጻንሓም ቶም። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀለ በራምጃትና።